ܡܠܦܢܝܬܐ ܓܘܠܝܢܐ، ܕܪܫܐ 13، ܣܕܪܐ ܬܫܥܝܐ، ܡܠܘܐܐ ܝܘܠܦܢܐ ܠܟܠ. ܡܛܐ ܗܘܐ ܠܢ ܠܟܠܝܬܐ ܥܡ ܡܢܝܘܬܐ. ܐܘܐ ܫܘܐܠܐ ܩܕܡܝܐ ܝܠܗ ܡܚܠܐ، ܒܣ ܗܪ ܩܪܝܢ ܡܐ ܝܠܗ ܟܡܝܘܬܐ ܕܚܡܘܬܐ ܫܘܢܝܬܐ ܠܟܡܝܘܬܐ ܕܡܝܐ ܟܬܠܐ، ܝܠܗ ܟܡܝܘܬܐ ܕܚܡܘܬܐ ܐܕܫܢܬܐ، ܡܐ ܝܠܗ ܟܡܝܘܬܐ ܕܚܡܘܬܐ ܐܕܫܢܬܐ ܦܚܠܬܐ. ܡܘܕܝ ܝܠܗ ܟܡܝܘܬܐ ܕܚܡܘܬܐ ܡܫܘܢܝܬܐ ܠܟܡܝܘܬܐ ܕܡܝܐ ܟܬܠܐ ܕܝܗ 0.2 ܟܝܠܘܓܪܡ، ܐܠܨܝܬܐ ܠܫܚܠܦܬܐ ܕܕܪܓܐ ܕܚܡܘܬܐ ܡܢ 25 ܣܝܠܝܙܝܐ ܠ80 ܣܝܠܝܙܝܐ، ܝܥܢܝ ܪܡ ܠܗ ܕܪܓܐ ܕܚܡܘܬܐ ܕܝܗ ܡܢ 25 ܦܝܫ ܠܗ 80. ܚܡܘܬܐ ܐܕܫܢܬܐ ܕܡܝܐ ܝܠܗ 4184 ܓܘܠ ܦܪܝܫ ܟܝܠܘܓܪܡ ܥܦܝ ܕܪܓܐ ܣܝܠܝܙܝܐ. ܕܐܟܝ ܡܦܠܛܚ ܠܗ ܟܡܝܘܬܐ ܕܚܡܘܬܐ؟ ܐܝܬ ܗܘܐ ܠܢ ܩܢܘܢ، ܚܡܘܬܐ ܐܕܫܢܬܐ ܥܦܝ ܒܟܬܠܐ ܥܦܝ ܒܫܘܚܠܦܐ ܓܘ ܕܪܓܐ ܕܚܡܘܬܐ. ܟܡܐ ܝܠܗ ܫܘܚܠܦܐ ܓܘ ܕܪܓܐ ܕܚܡܘܬܐ؟ ܐܡܪܢ ܫܘܚܠܦ ܠܗ ܡܢ 25 ܦܝܫ ܠܗ 80، ܝܥܢܝ ܒܐܡܪܚ 80 ܒܨܪ 25. ܟܬܠܐ ܕܝܢ، ܐܟܐ ܠܐ ܝܠܗ ܟܬܝܒܐ، ܟܬܠܐ ܕܝܢ ܝܠܗ 0.2 ܟܝܠܘܓܪܡ. ܥܦܝ ܒܚܡܘܬܐ ܐܕܫܢܬܐ ܟܡܐ ܝܠܗ؟ 4184 ܓܘܠ، ܐܘ ܝܠܗ ܦܪܝܫ ܟܝܠܘܓܪܡ ܥܦܝ ܒܣܝܠܝܙܝܐ، ܐܟܐ ܠܐ ܝܠܗ ܟܬܝܒܐ ܠܗ. ܘܦܘܢܝܐ ܕܐܘܐ ܫܘܐܠܐ ܝܠܗ 46024 ܓܘܠ. 46024 ܓܘܠ. ܨܠܡܢ ܐܢܬ ܡܫܚܘܢܐ 0.2 ܟܝܠܘܓܪܡ ܡܢ ܡܝܐ ܠܒܫܠܬܐ ܕܫܪܘܬܐ ܡܟܪܘܢܐ، ܛܪܘܫܬܐ ܕܡܟܪܘܢܐ. ܐܢ ܝܗܘܐ ܕܪܓܐ ܕܚܡܘܬܐ ܕܡܝܐ ܩܕܡ ܡܫܚܢܬܐ 40 ܣܝܠܝܙܝܐ ܘܕܪܓܐ ܕܚܡܘܬܐ ܕܡܝܐ ܒܬܪ ܡܫܚܢܬܐ 100 ܣܝܠܝܙܝܐ، ܟܡܐ ܝܠܗ ܟܡܝܘܬܐ ܕܚܡܘܬܐ ܡܫܘܢܝܬܐ ܠܡܝܐ؟ ܐܟܐ ܐܝܬܠܢ، ܫܘܚܠܦ ܠܗ ܕܪܓܐ ܕܚܡܘܬܐ ܕܡܝܐ، ܩܕܡ ܕܫܚܢܝ ܗܘܘ، ܝܗܘܐ 40 ܣܝܠܝܙܝܐ، ܒܬܪ ܡܐ ܫܚܢܝܗܝ 100 ܣܝܠܝܙܝܐ. ܚܙܝ ܟܡܐ ܝܠܗ ܟܡܝܘܬܐ ܕܚܡܘܬܐ ܕܡܫܘܢܝܐ ܠܕܐܢܐ ܡܝܐ. ܚܙܝ ܟܡܐ ܚܡܘܬܐ ܡܫܘܢܝܐ ܠܕܐܢܐ ܡܝܐ، ܛܪܡ ܠܗ ܕܪܓܐ ܕܚܡܘܬܐ ܕܝܗܝ، ܠܐܬܐ ܠܗ ܐܢܐ ܡܝܐ 0.2 ܟܝܠܘܓܪܡ. ܐܬܚ ܟܬܒܚ ܩܢܘܢܐ، ܟܡܝܘܬܐ ܕܚܡܘܬܐ ܫܘܐ ܚܡܘܬܐ ܐܕܫܢܬܐ ܥܦܝ ܒܟܬܠܐ ܥܦܝ ܒܫܘܚܠܦܐ ܓܘ ܕܪܓܐ ܕܚܡܘܬܐ. ܐܟܐ ܚܡܘܬܐ ܐܕܫܢܬܐ ܕܝܢ ܝܠܗ ܡܪܐ؟ ܕܡܝܐ. ܐܦ ܐܟܐ ܟܬܒܬ ܚܡܘܬܐ ܐܕܫܢܬܐ ܕܡܝܐ، ܗܪ ܐܝܐ ܝܠܗ ܟܡܝܘܬܐ ܕܚܡܘܬܐ ܐܕܫܢܬܐ ܕܡܝܐ. ܘܟܬܠܐ ܕܝܢ ܟܡܐ ܝܠܗ ܠܐܟܐ؟ ܝܠܗ 0.2 ܟܝܠܘܓܪܡ. ܫܘܚܠܦܐ ܓܘ ܕܪܓܐ ܕܚܡܘܬܐ ܟܡܐ ܝܠܗ؟ ܒܐܡܪܝܬܘܢ 100 ܒܨܪ 40. ܘܦܘܢܝܐ ܕܐܘܐ ܫܘܐܠܐ ܝܠܗ 502080 ܓܘܠ. 502080 ܓܘܠ. ܐܙܠܚ ܠܬܢܝܬܐ ܕܣܗܡܐ. ܬܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܡܐ ܝܠܗ ܚܠܦܐ ܒܝܢ ܚܫܚܬܐ ܕܟܠ ܫܘܐܠܐ، ܡܡܛܝܢܐ ܕܚܡܘܬܐ ܘܠܐ ܡܡܛܝܢܐ ܕܚܡܘܬܐ، ܛܥܢܬܐ ܘܙܠܓܢܬܐ، ܐܢܐ ܫܩܝܠܐ ܩܡ ܕܐܢܐ. ܬܪܝ ܓܘܫܡ̈ܐ ܡܬܓܝܫܢ̈ܐ ܐܝܬ ܠܗ ܕܪܓܐ ܕܚܡܘܬܐ ܡܫܚܠܦܐ، ܡܐ ܒܓܕܫ ܬܘܩܦܐ ܕܚܡܘܬܐ ܕܟܠ ܚܕ ܡܢܝܗܝ؟ ܦܘܢܝܐ ܝܠܗ ܓܡܠ، ܡܫܢܐ ܬܘܩܦܐ ܕܚܡܘܬܐ ܡܢ ܓܘܫܡܐ ܥܠܝܐ ܕܕܪܓܐ ܕܚܡܘܬܐ ܠܓܘܫܡܐ ܟܘܦܐ ܕܕܪܓܐ ܕܚܡܝܡܘܬܐ. ܐܙܠܚ ܠܫܘܐܠܐ ܕܐܪܒܥܐ، ܡܐ ܝܠܗ ܚܡܝܡܘܬܐ؟ ܐܦ ܗܪ ܓܘ ܟܬܒܐ واضح ܝܠܗ، ܟܬܒܬ تعريف ܕܚܡܝܡܘܬܐ. ܫܘܐܠܐ ܕܚܡܫܐ، ܚܡܝܡܘܬܐ ܐܕܫܢܬܐ ܠܥܒܪܐ ܝܠܗ 128 ܓܘܠ ܦܪܝܫ ܟܝܠܘܓܪܡ ܥܦܝ ܕܪܓܐ ܣܝܠܝܙܝܐ. ܡܐ ܝܠܗ ܟܡܝܘܬܐ ܕܚܡܝܡܘܬܐ ܐܠܨܝܬܐ ܠܡܪܡܬܐ ܕܕܪܓܐ ܕܚܡܝܡܘܬܐ 0.015 ܟܝܠܘܓܪܡ ܡܢ ܥܒܪܐ ܟܘܝܠܐ ܕ10 ܣܝܠܝܙܝܐ؟ ܟܬܒܬ ܩܢܘܢ، ܗܪ ܗܘ ܝܠܗ ܩܢܘܢ، ܟܡܝܘܬܐ ܕܚܡܝܡܘܬܐ ܫܘܐ ܚܡܝܡܘܬܐ ܐܕܫܢܬܐ ܥܦܝ ܒܟܬܠܐ ܥܦܝ ܒܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܚܡܝܡܘܬܐ ܐܕܫܢܬܐ ܕܥܒܪܐ ܟܡܐ ܝܠܗ؟ ܐܝܐ ܝܠܗ 128 ܓܘܠ. ܟܬܠܐ ܕܝܢ ܟܡܐ ܝܠܗ؟ 0.015 ܟܝܠܘܓܪܡ. ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܟܡܐ ܝܠܗ؟ 10 ܣܝܠܝܙܝܐ. ܘܦܘܢܝܐ ܕܐܘܐ ܫܘܐܠܐ ܝܠܗ 15 ܓܘܠ. ܦܚܠܬܐ، 19 ܓܘܠ. ܦܘܢܝܐ ܕܝܗ ܝܠܗ 19 ܓܘܠ. ܐܙܠܚ ܬܢܝܬܐ ܕܦܣܘܩܐ. ܬܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܡܐ ܝܠܗ ܚܠܦܐ ܒܝܢ ܚܫܚܬܐ ܕܟܠ ܫܘܐܠܐ، ܕܪܓܐ ܕܚܡܝܡܘܬܐ ܘܬܘܩܦܐ ܕܚܡܝܡܘܬܐ، ܡܡܛܝܬܐ ܕܚܡܝܡܘܬܐ ܘܚܡܝܡܘܬܐ، ܡܡܛܝܢܐ ܕܚܡܝܡܘܬܐ ܘܠܐ ܡܡܛܝܢܐ ܕܚܡܝܡܘܬܐ. ܐܦܢ ܟܠܗ ܒܫܩܠܐ ܓܘ ܕܪܫܐ ܕܥܒܪ ܗܘܐ ܠܗ، ܪܒܐ واضح ܝܠܗ ܓܘ ܟܬܒܐ. ܒܐܙܠܚ ܦܪܡܝܬܐ ܕܬܪܢܝܐ ܪܫܝܐ. ܫܘܐܠܐ ܕܐܪܒܥܐ، ܐܝܢܝ ܡܢ ܕܪܓܐ ܕܒܐܬܝܐ ܝܠܗ ܒܘܫ ܟܘܦܬܐ؟ ܦܘܢܝܐ ܝܠܗ ܓܡܠ، 100 ܟܠܒܢ. ܫܘܐܠܐ ܕܚܡܫܐ، ܐܝܢܝ ܘܠܕ ܒܐܬܝܐ ܠܐ ܝܠܗ ܠܐ ܡܡܛܝܢܐ ܛܒܐ؟ ܐܘܐ ܫܘܐܠܐ ܝܠܗ، ܐܝܢܝ ܡܢ ܡܐ ܕܐܬܐ ܝܠܗ ܠܐ ܡܡܛܝܢܐ ܛܒܐ؟ ܐܝܐ ܠܐ ܠܐ ܝܠܗ. ܐܡܪܬ ܐܝܢܝ ܘܠܕ ܒܐܬܝܐ ܠܐ ܝܠܗ ܡܡܛܝܢܐ ܛܒܐ؟ ܦܘܢܝܐ ܕܫܘܐܠܐ ܕܚܡܫܐ ܝܠܗ ܓܡܠ، ܢܚܫܐ. ܦܚܡܬܐ ܥܡ ܐܘܩܝܢܘܣ ܗܢܕܘܝܐ ܟܕ ܟܣܐ ܕܫܝ ܫܚܝܢܐ، ܐܝܬ ܠܗ ܬܘܚܒܐ ܩܝܡܘܬܢܝܐ فراغ ܘܕܪܓܐ ܩܝܡܘܬܢܝܐ فراغ. ܦܘܢܝܐ ܕܫܘܐܠܐ ܕܐܫܬܐ ܝܠܗ ܒܝܬ، ܒܘܫ ܒܨܘܪܐ ܘܒܘܫ ܥܠܝܐ. ܫܘܐܠܐ ܕܐܫܬܐ ܦܘܢܝܐ ܕܝܗ ܝܠܗ ܒܝܬ. ܐܙܠܚ ܫܘܐܠܐ ܕܫܒܥܐ. ܡܐ ܝܠܗ ܐܣܘܪܐ ܒܝܢ ܕܪܓܐ ܕܚܡܝܡܘܬܐ ܘܬܘܚܒܐ ܕܚܡܝܡܘܬܐ؟ ܦܘܢܝܐ ܕܫܘܐܠܐ ܕܫܒܥܐ ܝܠܗ، ܕܪܓܐ ܕܚܡܝܡܘܬܐ ܕܟܠ ܗܘܠܐ ܝܠܗ ܡܘܫܚܐ ܠܡܨܥܐ ܬܘܚܒܐ ܙܘܥܝܐ ܕܓܘܫܡܘܢܝܬܐ. ܫܘܐܠܐ ܕܬܡܢܝܐ، ܡܐ ܝܠܗ ܚܠܦܐ ܒܝܢ ܡܡܛܝܢܐ ܕܚܡܝܡܘܬܐ، ܛܥܢܬܐ ܘܙܠܓܢܬܐ؟ ܐܦ ܝܘܚ ܫܩܝܠܐ ܕܪܫܐ ܕܥܒܪ ܗܘܐ ܠܗ. ܫܘܐܠܐ ܕ10، ܪܬܚܝ ܡܝܐ ܓܒ ܕܪܓܐ ܕܚܡܝܡܘܬܐ 100 ܣܝܠܝܙܝܐ. ܡܐ ܝܠܗ ܕܪܓܐ ܕܪܚܬܐ ܕܡܝܐ ܥܠ ܡܕܪܓܢܐ ܕܟܠܒܢ؟ ܕܪܓܐ ܕܪܚܬܐ ܕܡܝܐ ܝܠܗ 100 ܣܝܠܝܙܝܐ. ܐܝܐ 100 ܣܝܠܝܙܝܐ ܕܐܟܝ ܥܒܕܢܗ ܟܠܒܢ؟ ܦܘܢܝܐ ܕܫܘܐܠܐ ܕ10 ܝܠܗ 373 ܟܠܒܢ. ܫܘܐܠܐ ܕ11، ܚܫܘܒ ܕ1.3 ܟܝܠܘܓܪܡ ܡܢ ܡܝܐ ܦܝܫܠܗ ܡܘܫܚܢܐ ܡܢ 20 ܣܝܠܝܙܝܐ ܠ100 ܣܝܠܝܙܝܐ، ܝܥܢܝ ܐܝܬܠܝ ܟܘܝܠܐ 1.3 ܟܝܠܘܓܪܡ ܡܢ ܡܝܐ. ܩܡ ܡܫܚܢܚ ܠܗ ܝܢ 20 ܗܘܐ ܕܪܓܐ ܕܚܡܝܡܘܬܐ ܕܝܗ، ܩܡ ܡܫܚܢܚ ܠܗ ܕܦܝܫܠܗ 100 ܣܝܠܝܙܝܐ. ܡܐ ܝܠܗ ܟܡܝܘܬܐ ܕܬܘܚܒܐ ܕܚܡܝܡܘܬܐ ܕܩܢܝܐ ܠܗ ܡܝܐ؟ ܘܚܡܝܡܘܬܐ ܐܟܢܬܐ ܕܡܝܐ ܝܠܗ 4184 ܓܘܠ ܪܫ ܟܝܠܘܓܪܡ ܒܝܕ ܕܪܓܐ ܣܝܠܝܙܝܐ. ܐܦ ܐܝ ܒܟܬܒܝܬܘܢ ܩܢܘܢ ܟܡܝܘܬܐ ܕܚܡܝܡܘܬܐ، ܡܛܒܩܝܬܘܢ ܠܗ ܘܦܘܢܝܐ ܕܝܗ ܒܬ ܗܘܐ 435116 ܓܘܠ. 435116 ܓܘܠ. ܗܕܝܐ ܒܬ ܐܙܠܚ ܫܩܠܚ ܦܣܘܩܐ 13، ܡܪܟܒ̈ܐ ܟܝܡܝܝ̈ܐ. ܦܝܫܝ ܐܘܕܫܢ̈ܐ ܡܪܟܒ̈ܐ ܟܝܡܝܝ̈ܐ ܓܘ ܟܢܘܫܝܬ̈ܐ ܒܬ ܟܠܬܐ ܥܠ ܐܣܘܪ̈ܐ ܘܕܝܠܝܬ̈ܐ. ܐܚܢܝ ܐܝܬܠܢ ܪܒܐ ܡܪܟܒ̈ܐ ܟܝܡܝܝ̈ܐ، ܒܣ ܝܠܗ ܥܒܝܕܐ ܟܢܘܫܝܬ̈ܐ. ܚܣܒ ܡܘܕܝ؟ ܚܣܒ ܐܣܘܪ̈ܝܗܝ، ܚܣܒ ܐܣܘܪ̈ܐ ܕܝܠܗ ܒܝܢܐ، ܐܣܘܪ̈ܐ ܕܝܠܗ ܡܬܘܪܨܐ ܐܢܐ ܡܪܟܒ̈ܐ، ܘܚܣܒ ܕܝܠܝܬ̈ܐ ܕܐܢܐ ܡܪܟܒ̈ܐ. ܚܙܚ ܕܝܠܝܬ̈ܐ ܕܐܟܝ ܝܠܗ ܘܐܣܘܪ̈ܐ ܕܝܠܗ ܡܬܘܪܨܐ ܐܢܐ ܡܪܟܒ̈ܐ ܕܐܟܝ ܝܠܗ، ܝܠܐ ܡܨܚ ܐܡܪܚ ܐܢܐ ܡܪܟܒ̈ܐ ܕܗܝ ܟܢܘܫܬܐ ܝܠܗ ܘܐܢܐ ܡܪܟܒ̈ܐ ܕܗܝ ܟܢܘܫܬܐ ܐܚܪܬܐ. ܒܬ ܩܪܚ ܓܘ ܕܐܗܐ ܦܣܘܩܐ ܡܪܟܒ̈ܐ ܐܝܘܢܝ̈ܐ ܘܡܪܟܒ̈ܐ ܫܘܬܦܝ̈ܐ، ܚܡܘܨܐ ܘܟܢܐ، ܫܪܝܐ ܘܚܡܘܨܐ ܘܟܢܐ. ܦܬܚ ܣܗܡܐ ܩܕܡܝܐ. ܚܘܝܢܐ ܕܥܒܕܐ، ܫܡܥ ܕܝܠܝܬ̈ܐ ܕܡܪܟܒ̈ܐ ܐܝܘܢܝ̈ܐ ܘܡܪܟܒ̈ܐ ܫܘܬܦܝ̈ܐ. ܐܕܫܢ ܡܪܟܒܐ ܐܝܘܢܝܐ ܐܘ ܫܘܬܦܝܐ ܒܬ ܟܠܬܐ ܥܠ ܕܝܠܝܬ̈ܐ. ܕܐܙܠܚ ܡܪܟܒ̈ܐ ܐܝܘܢܝ̈ܐ ܘܡܪܟܒ̈ܐ ܫܘܬܦܝ̈ܐ. ܬܪܨܝ ܡܪܟܒܐ ܒܥܕܢܐ ܕܡܚܝܕܝ ܐܝܘܢ̈ܐ ܐܘ ܕܩܬܬ̈ܐ. ܐܝܡܢ ܕܐܡܪܚ ܐܘܐ ܝܠܗ ܡܪܟܒܐ، ܐܝܡܢ ܕܬܪܨ ܡܪܟܒܐ، ܐܝܡܢ ܕܐܝܘܢ̈ܐ ܡܚܝܕܝ ܡܢ ܚܕܕܐ ܝܢ ܕܩܬܬ̈ܐ. ܐܟܐ ܬܐ ܡܘܕܝ ܐܡܪܐ ܐܝܘܢ̈ܐ ܘܬܐ ܡܘܕܝ ܐܡܪܐ ܕܩܬܬ̈ܐ، ܐܝܐ ܚܪܬܐ ܒܣܢܩܚ ܠܕܐܝܐ ܡܠܬܐ. ܬܐ ܡܘܕܝ ܝܘܚ ܐܡܪܐ ܬܪܨܝ ܡܪܟܒܐ ܐܝܡܢ ܕܡܚܝܕܝ ܐܝܘܢ̈ܐ ܝܢ ܕܩܬܬ̈ܐ. ܟܕ ܐܝܬ ܡܠܝܘܢ̈ܐ ܕܡܪܟܒ̈ܐ ܡܘܬܪܢܐ ܝܠܗ ܛܟܣܬܐ ܓܘ ܟܢܘܫܝܬ̈ܐ، ܕܐܟܝ ܡܨܐ ܠܗ ܝܕܥ ܦܪܫܬܐ ܒܝܢ ܡܪܟܒ̈ܐ. ܐܚܢܝ ܠܐ ܒܣ ܐܝܬܠܢ ܚܕ ܡܪܟܒܐ ܬܪܝ، ܐܝܢܐ ܐܝܬܠܢ ܪܒܐ ܡܪܟܒ̈ܐ، ܡܠܝܘܢ̈ܐ ܕܡܪܟܒ̈ܐ. ܚܙܚ ܕܐܟܝ ܡܨܐ ܠܗ ܝܕܘܥܐ ܕܦܪܫܝ ܠܗ ܐܢܐ ܡܪܟܒ̈ܐ ܝܢ ܕܥܒܕܝ ܠܗ ܟܢܘܫܝܬ̈ܐ. ܕܟܠ ܐܘܪܚܐ ܪܫܝܬܐ ܠܐܢܫܝܬܐ ܕܡܪܟܒ̈ܐ ܥܠ ܐܟܫܐ ܕܐܣܪܐ ܟܝܡܝܝܐ ܓܘ ܗܕܐ ܡܪܟܒܐ. ܚܙܚ ܐܢܐ ܡܪܟܒ̈ܐ ܕܐܟܝ ܝܠܗ ܐܣܪܐ ܟܝܡܝܝܐ ܓܘܝܗܝ، ܒܐܘܪܚܐ ܕܐܘܐ ܐܣܪܐ ܟܝܡܝܝܐ ܡܨܚ ܡܚܕܕܢ ܐܘ ܦܠܢ ܡܪܟܒܐ ܝܠܗ ܝܢ ܐܘ ܦܠܢ ܡܪܟܒܐ ܝܠܗ. ܚܙܚ ܡܘܕܝ ܝܠܗ ܐܣܪܐ ܟܝܡܝܝܐ ܕܡܬܪܨ ܡܪܟܒܐ. ܝܠܗ ܚܝܠܐ ܕܐܣܪ ܬܪܝ ܢܬܪ̈ܐ ܐܘ ܝܬܝܪ ܠܡܬܪܨܬܐ ܕܕܩܬܐ ܐܘ ܡܪܟܒܐ. ܐܝܡܢ ܕܡܚܝܕܝ، ܝܠܗ ܗܘ ܚܝܠܐ ܕܐܣܪ ܬܪܝ ܢܬܪ̈ܐ ܡܢ ܚܕܕܐ. ܐܡܪܢ ܐܝܡܢ ܕܡܚܝܕܝ ܬܪܝ ܢܬܪ̈ܐ ܝܢ ܙܘܕܐ ܡܬܪܨܝ ܠܗ ܕܩܬܐ، ܘܕܩܬܬ̈ܐ ܐܝܡܢ ܕܡܚܝܕܝ ܡܢ ܚܕܕܐ ܡܬܪܨܝ ܠܗ ܡܪܟܒܐ. ܗܘ ܚܝܠܐ ܕܐܣܪ ܠܗ ܐܢܐ ܢܬܪ̈ܐ ܡܢ ܚܕܕܐ، ܝܢ ܐܢܐ ܕܩܬܬ̈ܐ، ܦܚܠܬܐ، ܝܠܗ ܗܘ ܚܝܠܐ ܕܐܣܪ ܬܪܝ ܢܬܪ̈ܐ ܝܢ ܙܘܕܐ. ܝܥܢܝ ܬܪܝ ܢܬܪ̈ܐ ܝܢ ܬܠܬܐ ܝܢ ܙܘܕܐ ܡܢ ܬܠܬܐ، ܗܘ ܚܝܠܐ ܕܐܣܪ ܠܗ ܐܢܐ ܢܬܪ̈ܐ، ܕܡܬܪܨܝ ܠܗ ܕܩܬܐ ܝܢ ܕܡܬܪܨܝ ܠܗ ܡܪܟܒܐ، ܦܐܫ ܩܪܝܐ ܐܣܪܐ ܟܝܡܝܝܐ. ممكن ܝܠܗ ܠܐܣܪܐ ܕܓܕܫܐ، ܒܝܢ ܐܠܟܬܪܘܢܐ ܕܫܘܝܘܬܐ ܠܢܬܪܐ ܡܫܚܠܦܐ. ܐܚܢܝ ܐܡܝܪܢ ܐܝܡܢ ܕܐܣܪܝ ܬܪܝ ܢܬܪ̈ܐ ܝܢ ܙܘܕܐ. ܕܐܟܝ ܐܣܪܝ ܐܢܐ ܢܬܪ̈ܐ ܒܐܘܚܕܕܐ؟ ܐܠܟܬܪܘܢܐ ܕܫܘܝܘܬܐ. ܐܠܟܬܪܘܢܐ ܕܫܘܝܘܬܐ ܕܐܢܐ ܢܬܪ̈ܐ ܐܣܪܝ ܒܐܘܚܕܕܐ ܕܡܬܪܣܝ ܠܝ ܕܩܬܐ ܐܘ ܡܪܟܒܐ. ܚܙܚ ܡܘܕܝ ܝܠܗ ܐܠܟܬܪܘܢܐ ܕܫܘܝܘܬܐ. ܐܠܟܬܪܘܢܐ ܕܫܘܝܘܬܐ ܝܠܗ ܐܠܟܬܪܘܢܐ ܕܫܘܝܐ ܕܬܘܩܒܐ ܒܪܝܐ ܒܘܫ ܪܚܘܩܐ ܠܢܬܪܐ. ܟܠ ܢܬܪܐ ܐܝܬ ܚܕܪܘܢ ܕܝܗ ܐܠܟܬܪܘܢܐ. ܐܝܬ ܚܕܪܘܢ ܕܝܗ ܐܠܟܬܪܘܢܐ. ܡܘܕܝ ܐܝܢܝ ܝܠܗ ܐܠܟܬܪܘܢܐ ܕܫܘܝܘܬܐ؟ ܐܚܢܝ ܣܒܒ ܐܚܢܝ ܐܡܝܪܢ ܐܝܘܢ ܕܐܟܝ ܐܣܪ ܒܐܘܚܕܕܐ، ܦܚܠܬܐ ܢܬܪܐ ܕܐܟܝ ܐܣܪ ܒܐܘܚܕܕܐ؟ ܒܘܬ ܐܠܟܬܪܘܢܐ ܕܫܘܝܘܬܐ. ܘܐܝܢܝ ܐܠܟܬܪܘܢܐ ܕܫܘܝܘܬܐ؟ ܗܘ ܫܘܝܐ ܒܘܫ ܪܚܩܐ ܡܢ ܢܬܪܐ. ܗܘ ܫܘܝܐ ܒܘܫ ܪܚܩܐ ܡܢ ܢܬܪܐ، ܐܢܝ ܝܠܗ ܐܠܟܬܪܘܢܐ ܕܫܘܝܘܬܐ. ܐܝܡܢ ܕܐܣܪܝ ܐܢܐ ܐܠܟܬܪܘܢܐ ܕܫܘܝܘܬܐ ܒܐܘܚܕܕܐ، ܐܢܝ ܡܬܪܣܝ ܠܝ، ܐܝܡܢ ܕܐܣܪܝ ܐܢܐ ܢܬܪ̈ܐ ܒܐܘܚܕܕܐ ܡܬܪܣܝ ܠܝ ܕܩܬܐ ܐܘ ܡܪܟܒܐ. ܕܘܒܪܐ ܕܐܠܟܬܪܘܢܐ ܕܫܘܝܘܬܐ ܬܚܒ ܐܢ ܡܪܟܒܐ ܬܪܝܨܐ ܐܝܘܢܝܐ ܐܘ ܫܘܬܦܐ. ܚܙܚ ܐܢܐ ܐܠܟܬܪܘܢܐ ܕܫܘܝܘܬܐ ܕܐܟܝ ܝܠܗ، ܕܐܟܝ ܝܠܗ ܐܣܝܪ̈ܐ ܒܐܘܚܕܕܐ، ܒܐܘܪܚܐ ܕܐܝܐ ܐܣܪܬܐ ܒܝܕ ܐܚܢܝ ܚܙܚ ܗܘ ܡܪܟܒܐ ܝܠܗ ܐܝܘܢܝܐ ܐܘ ܫܘܬܦܝܐ. ܒܐܙܚ ܡܪܟܒܐ ܩܕܡܝܐ، ܡܪܟܒܐ ܐܝܘܢܝܐ ܘܕܝܠܝܬ̈ܐ. ܡܦܪܝ ܕܝܠܝܬ̈ܐ ܕܡܪܟܒܐ ܐܝܘܢܝܐ ܡܢ ܚܝܠܐ ܕܢܬܦܬܐ ܚܝܠܢܐ ܩܪܐ ܐܣܪܐ ܐܝܘܢܝܐ. ܕܐܟܝ ܒܝܕܥܢ ܕܝܠܝܬ̈ܐ ܕܡܪܟܒܐ ܐܝܘܢܝܐ؟ ܡܢ ܕܐܝܟܐ ܐܬܝ ܕܝܠܝܬ̈ܐ ܕܡܪܟܒܐ ܐܝܘܢܝܐ؟ ܡܢ ܚܝܠܐ ܕܢܬܦܬܐ. ܚܝܠܐ ܕܢܬܦܬܐ ܩܪܐ ܐܣܪܐ ܐܝܘܢܝܐ. ܝܠܗ ܗܘ ܚܝܠܐ ܕܐܣܪ ܠܗ ܐܢܐ ܢܬܪ̈ܐ ܒܐܘܚܕܕܐ. ܕܐܟܝ ܐܣܪܝ ܐܢܐ ܢܬܪ̈ܐ ܒܐܘܚܕܕܐ؟ ܒܘܬ ܚܝܠܐ. ܗܘ ܚܝܠܐ ܕܐܣܪ ܐܢܐ ܢܬܪ̈ܐ ܒܐܘܚܕܕܐ ܩܪܝ ܠܗ ܐܣܪܐ ܐܝܘܢܝܐ. ܕܐܟܝ ܐܣܪܝ ܐܢܐ ܢܬܪ̈ܐ ܒܐܘܚܕܕܐ؟ ܢܬܦܬܐ، ܕܐܟܝ ܐܡܪܐ ܐܣܪܐ ܝܥܢܝ ܗܘܠܗ ܢܬܦܐ ܠܐܘܚܕܕܐ. ܗܘ ܚܝܠܐ ܕܢܬܦ ܠܗ ܐܢܐ ܢܬܪ̈ܐ ܠܐܘܚܕܕܐ ܩܪܝ ܠܗ ܫܡܝܗܝ ܐܣܪܐ ܐܝܘܢܝܐ. ܐܡܪܢ ܕܐܟܝ ܡܦܪܝ ܕܝܠܝܬ̈ܐ ܕܡܪܟܒܐ ܐܝܘܢܝܐ؟ ܡܪܟܒܐ ܐܝܘܢܝܐ ܐܬܝ ܡܢ ܚܝܠܐ ܕܢܬܦܬܐ ܚܝܠܢܐ. ܗܘ ܚܝܠܐ ܕܢܬܦܬܐ ܚܝܠܢܐ ܕܐܣܪ ܠܗ ܐܢܐ ܢܬܪ̈ܐ ܡܐܘܚܕܕܐ ܩܪܝ ܠܗ ܫܡܗ ܐܣܪܐ ܐܝܘܢܝܐ. ܚܙܚ ܡܘܕܝ ܝܠܗ ܐܣܪܐ ܐܝܘܢܝܐ؟ ܝܠܗ ܚܝܠܐ ܕܢܬܦܬܐ ܒܝܢ ܐܝܘܢ ܡܪܐ ܫܩܘܢܝܬܐ ܗܦܟܝܐ. ܐܚܢܝ ܐܡܪܝܢܝ ܕܐܟܝ ܦܪܝ ܕܝܠܝܬ̈ܐ ܕܡܪܟܒܐ ܐܝܘܢܝܐ؟ ܡܢ ܚܝܠܐ ܕܢܬܦܬܐ. ܐܘܐ ܚܝܠܐ ܕܢܬܦܬܐ ܦܐܫ ܩܪܝܐ ܐܣܪܐ ܐܝܘܢܝܐ. ܡܘܕܝ ܝܠܗ ܐܣܪܐ ܐܝܘܢܝܐ؟ ܝܠܗ ܚܝܠܐ ܕܢܬܦܬܐ ܒܝܢ ܐܝܘܢ ܡܪܐ ܫܩܘܢܝܬܐ ܗܦܟܝܐ. ܝܥܢܝ ܐܝܡܢ ܕܗܘܝ ܠܝ ܬܪܝ ܐܝܘܢ̈ܐ، ܟܠ ܚܕ ܡܢܝܗܝ ܚܕ ܫܚܘܢܬܐ، ܫܚܘܢܬܐ ܣܝܡܬܐ، ܫܚܘܢܬܐ ܓܠܘܣܬܐ، ܐܝܡܢ ܐܢܐ ܬܪܝ ܢܬܦܝ ܠܐܘܚܕܕܐ، لأن ܫܚܘܢܝܬܐ ܝܠܗ ܡܫܚܠܦܐ. ܝܕܥܝܬܘܢ ܐܢ ܫܚܘܢܝܬܐ ܗܘܝ ܕܡܝܝܐ ܒܢܦܪܝ، ܝܥܢܝ ܒܪܚܩܝ. ܐܢ ܫܚܘܢܝܬܐ ܗܘܝ ܗܦܟܝܐ ܒܢܬܦܝ. ܦܐ ܐܝܡܢ ܕܐܣܪܝ ܬܪܝ ܐܝܘܢ̈ܐ، ܝܢ ܐܝܡܢ ܕܢܬܦܝ ܬܪܝ ܐܝܘܢ̈ܐ ܠܐܘܚܕܕܐ ܗܘܝ ܫܚܘܢܬܐ ܕܝܗ ܡܫܚܠܦܐ، ܗܘ ܚܝܠܐ ܩܪܝ ܫܡܐ ܕܝܗ ܐܣܪܐ ܐܝܘܢܝܐ. ܡܪ̈ܟܒܐ ܕܚܒܫܝ ܥܠ ܐܣܪܐ ܐܝܘܢܝܐ ܩܪܝ ܡܪ̈ܟܒܐ ܫܘܬܦܝ̈ܐ. ܐܢܝ ܡܪ̈ܟܒܐ ܐܬܝ ܠܗ ܐܝܘܢܝܗܝ ܐܣܝܪ̈ܐ ܒܐܘܚܕܕܐ ܒܐܣܪܐ ܐܝܘܢܝܐ ܩܪܝ ܠܗ ܫܡܝܗܝ ܡܪ̈ܟܒܐ ܐܝܘܢܝ̈ܐ. ܬܪܨܝ ܡܪ̈ܟܒܐ ܐܝܘܢܝ̈ܐ ܒܦܘܥܠܐ ܕܦܠܙܐ ܥܡ ܠܐ ܦܠܙܐ. ܕܐܟܝ ܬܪܨܝ؟ ܐܝܡܢ ܕܦܥܠ ܦܠܙܐ ܥܡ ܠܐ ܦܠܙܐ. ܚܙ ܕܐܟܝ ܦܥܠܝ. ܦܝܫܝ ܢܬܪܐ ܕܦܠܙܐ ܐܝܘܢܝܐ ܡܪܐ ܫܚܘܢܬܐ ܣܝܡܬܐ ܒܥܕܢܐ ܕܡܫܢܐ ܐܠܟܬܪܘܢܐ ܡܢܗ ܠܢܬܪܐ ܠܐ ܦܠܙܝܐ. ܐܡܪܢ ܐܚܢܝ ܕܐܟܝ ܬܪܨܝ ܐܣܪܐ ܐܝܘܢܝܐ؟ ܐܝܡܢ ܕܢܬܦܝ ܬܪܝ ܐܝܘܢ̈ܐ، ܗܘܝ ܫܚܘܢܬܐ ܕܝܗ ܡܫܚܠܦܐ. ܘܐܢܐ ܡܪ̈ܟܒܐ ܐܝܘܢܝ̈ܐ ܕܐܟܝ ܝܠܗ ܬܪܨܝ؟ ܐܡܪܢ ܐܝܡܢ ܕܦܥܠ ܦܠܙܐ ܘܠܐ ܦܠܙܐ. ܢܬܪܐ ܕܦܠܙܐ ܐܡܪܚ ܐܝܬ ܠܗ ܫܚܘܢܬܐ ܣܝܡܬܐ. ܦܝܫܐ ܫܚܘܢܬܐ ܕܝܗ ܣܝܡܬܐ ܒܥܕܢܐ ܕܡܫܢܐ ܐܠܟܬܪܘܢܐ ܡܢܗ ܠܢܬܪܐ ܠܐ ܦܠܙܝܐ. ܝܥܢܝ ܐܝܡܢ ܕܝܗܒܠ ܚܕ ܐܠܟܬܪܘܢܐ، ܐܝܡܢ ܕܝܗܒܠ ܚܕ ܐܠܟܬܪܘܢܐ، ܦܐܫ ܗܘ ܢܬܪܐ ܣܝܘܡܐ. ܘܫܘܢܐ ܠܗ ܐܠܟܬܪܘܢܐ ܕܡܥܕ ܦܝܫܐ ܢܬܪܐ ܠܐ ܦܠܙܝܐ ܐܝܘܢܐ ܡܪܐ ܫܚܘܢܬܐ ܓܠܘܣܬܐ. ܐܡܪܢ ܗܘܠ ܡܫܢܘܝܐ ܡܢ ܦܠܙܐ ܠܠܐ ܦܠܙܐ. ܐܘܐ ܦܠܙܐ ܡܕܡ ܕܝܠܗ ܝܗܒܐ ܚܕ ܐܠܟܬܪܘܢ، ܦܐܫ ܝܢܐ ܣܝܘܡܐ. ܠܐ ܟܠ ܚܫܐ ܠܐ ܦܠܙܐ. ܐܘܐ ܠܐ ܦܠܙܐ ܗܘܠ ܫܩܠܐ ܐܠܟܬܪܘܢ. ܦܡܢ ܫܩܠ ܐܠܟܬܪܘܢ ܦܝܫܐ ܫܚܘܢܬܐ ܕܝܗ ܓܠܘܣܬܐ. ܕܐܟܝ ܝܠܗ ܡܫܢܘܝܐ؟ ܒܐܘܪܚܐ ܕܐܣܪܐ ܐܝܘܢܝܐ. ܚܫܝܒܬܐ ܝܠܗ ܟܠܘܪܝܕ ܨܘܕܝܘܡ ܝܕܥܬܐ ܡܠܚܐ ܬܘܪܣܝܐ ܡܪܟܒܐ ܐܝܘܢܝܐ. ܐܙܚ ܡܨܝܢܘܬܐ ܦܬܦܬܐ ܒܕܝܩܬܐ ܪܦܘܚܬܐ. ܡܪܟܒܐ ܐܝܘܢܝܐ ܡܨܝܢܬܐ ܝܠܗ ܡܦܬܦܬܐ. ܕܐܟܝ؟ ܓܢܝ ܡܪܟܒܐ ܐܝܘܢܝܐ ܗܠ ܕܦܐܫ ܗܘܠܗ ܛܡܝܡܐ ܩܒܠܢܐ ܠܦܬܦܬܐ ܓܗ ܒܕܪܓܐ ܕܚܡܘܬܐ ܥܝܕܝܐ. ܡܪܟܒܐ ܐܝܘܢܝܐ ܦܝܫܝ ܛܡܝܡܐ. ܠܐ ܦܝܫܝ ܫܚܠܝܐ ܘܗܘ ܦܝܐ. ܚܙܚ ܐܝܢܐ ܡܘܕܝ ܒܪܐ ܒܝܗ، ܡܘܕܝ ܝܘܚ ܒܐܡܪܐ ܡܦܬܦܬܝ، ܕܐܟܝ ܡܦܬܦܬܝ ܘܐܝܡܢ ܦܝܫܚ ܠܗ، ܚܙܚ ܕܐܟܝ ܡܘܕܝ ܒܪܐ ܒܝܗ. ܐܢ ܗܘܝܐ ܕܪܓܐ ܕܩܝܡܘܬܐ ܥܝܕܝܬܐ، ܝܥܢܝ ܠܐ ܡܙܝܕܚ ܕܪܓܐ ܕܩܝܡܘܬܐ ܪܒܐ، ܗܪ ܦܝܫܝ ܛܡܝܡ̈ܐ. ܩܐ ܡܘܕܝ ܝܠܗ ܦܝܫܐ ܗܪ ܛܡܝܡ̈ܐ؟ ܒܘܬ ܐܗܐ ܒܚܙܚ ܠܗ ܡܦܬܦܬܝ ܒܕܝܩܬܐ. ܟܠ ܓܘܫܡܐ ܛܡܝܡܐ ܐܝܡܢ ܕܕܝܩܬ ܠܗ ܦܬܦܬ، ܝܥܢܝ ܫܪܐ، ܝܦܬܚ. ܕܥܪܐ ܗܕܝ ܕܝܠܝܬܐ ܠܙܕܝܪܘܬܐ ܕܐܝܘܢ ܓܘܪܐ ܘܟܘܐ ܬܠܝܬܝܐ ܕܒܘܥܕܐ ܬܢܝܐ، ܬܠܝܬܝܐ ܕܒܘܥܕܐ ܬܢܝܐ ܩܪܐ ܫܒܟܐ ܒܠܘܪܝܐ. ܐܚܢܢ ܫܩܝܠ ܐܡܪܢ ܫܒܟܐ ܒܠܘܪܝܐ ܕܐܟܝ ܗܘܐ؟ ܐܝܡܢ ܕܗܘܝ ܢܬܪܐ ܕܩܗܘܠܐ ܙܕܝܪܐ ܬܠܝܬܝܐ ܕܒܘܥܕܐ ܕܐܟܝ ܕܐܘܐ. ܐܠܐ ܐܝܡܢ ܕܕܝܩܚ ܠܗ ܚܙܚ ܡܘܕܝ ܒܪܐ، ܩܐ ܡܘܕܝ ܝܘܚ ܒܐܡܪܐ ܡܦܬܦܬܝ، ܐܢܝ ܗܘܝ ܛܡܝܡ̈ܐ. ܩܐ ܡܘܕܝ ܗܘܝ ܛܡܝܡ̈ܐ؟ ܠܐܢ ܐܣܪܐ ܒܝܢ ܕܐܢܐ ܢܬܪ̈ܐ، ܠܐܢ ܐܢܐ ܢܬܪ̈ܐ ܗܘܝ ܙܕܝܪ̈ܐ ܒܐܣܟܡܐ ܒܠܘܪܝܐ ܬܠܝܬܝܐ ܕܒܘܥܕܐ. ܗܘ ܟܠ ܐܝܘܢ ܓܘ ܫܒܟܐ ܟܪܝܟܐ ܒܐܝܘܢܐ ܡܪܐ ܫܚܘܡܬܐ ܗܦܟܝܬܐ. ܩܐ ܡܘܕܝ ܗܘܝ ܙܕܝܪ̈ܐ؟ ܩܐ ܡܘܕܝ ܗܘܝ ܙܕܝܪ̈ܐ ܒܐܣܟܡܐ ܪܘܟܒܐ ܒܠܘܪܝܐ، ܪܘܟܒܐ ܬܠܝܬܝܐ ܕܒܘܥܕܐ، ܝܢ ܫܒܟܐ ܒܠܘܪܝܐ؟ ܠܐܢ ܟܠ ܢܬܪܐ، ܒܚܠܬܐ ܟܠ ܐܝܘܢܐ، ܗܘ ܐܝܘܢ ܐܚܪܢܐ ܕܝܠܗ ܟܣܠܐ ܕܝܗ، ܗܘܝܐ ܫܚܘܡܬܐ ܕܝܗ ܗܦܟܝܬܐ. ܝܥܢܝ ܐܢ ܕܝܠܗ ܣܝܘܡܐ، ܗܘ ܕܟܣܠܐ ܕܝܗ ܗܘ ܠܓܠܐ ܙܐ. ܡܗܕܟ ܝܠܗ ܢܬܦܐ ܠܚܕܕܐ ܘܚܠܨ، ܝܥܢܝ ܐܝܬ ܚܝܠܐ ܢܬܦܬܐ ܒܝܢܬܝܗܝ ܚܝܠܢܐ. ܗܘ ܚܝܠܐ ܝܠܗ ܐܣܪܐ ܐܝܘܢܝܐ. ܒܘܬ ܐܗܐ ܐܣܪ ܟܠ ܐܝܘܢ ܥܡ ܐܝܘܢܐ ܟܪܝܟܐ ܒܝܗ، ܒܥܕܢܐ ܕܦܐܫ ܕܝܩܐ ܡܪܟܒܐ ܐܝܘܢܐ ܫܚܠܦ ܐܣܟܡܐ ܕܦܠܚܬܐ ܕܐܝܘܢܐ، ܣܕܪܢ ܐܝܘܢ ܡܪܐ ܫܚܘܡܬܐ ܕܡܝܬܐ ܒܪܩܘܒܠ ܢܦܪܝ ܘܡܥܒܘܕܝ ܫܪܝܬܐ ܕܒܠܘܪܐ. ܩܐ ܡܘܕܝ ܝܘܚ ܒܐܡܪܐ ܐܢܐ ܛܡܝܡ̈ܐ؟ ܛܡܝܡ̈ܐ ܗܘܝ، ܒܣ ܒܬܪ ܡܐ ܕܝܩܚ ܠܝܗܝ ܡܦܬܦܬܝ، ܝܥܢܝ ܫܪܝ. ܡܘܕܝ ܝܠܗ ܒܪܝܐ؟ ܣܒܒ ܩܕܡ ܕܝܩܚ ܠܝܗܝ، ܟܠ ܐܝܘܢܐ ܕܝܠܗ ܟܣ ܚܕܕܐ ܝܠܗ ܗܦܟܝܐ. ܫܚܘܡܬܐ ܕܝܗ ܝܠܗ ܗܦܟܝܬܐ، ܝܥܢܝ ܣܝܘܡܐ ܝܠܗ ܟܣ ܓܠܘ ܙܐ. ܡܗܕܟ ܝܠܗ ܚܝܠܐ ܢܬܦܬܐ ܒܝܢܬܝܗܝ ܚܝܠܢܐ ܘܡܬܪܘܣܐ ܠܓܘܫܡܐ ܛܡܝܡܐ. ܒܣ ܐܝܡܢ ܕܝܘܚ ܕܝܩܐ ܠܝܗܝ، ܐܝܐ ܣܕܪܢܬܐ ܕܐܢܐ ܐܝܘܢ̈ܐ ܗܘܠܗ ܡܫܚܠܘܦܐ. ܡܢ ܕܝܠܗ، ܝܥܢܝ ܕܐܟܝ ܝܠܗ ܡܫܚܠܘܦܐ؟ ܐܝܡܢ ܕܝܠܗ ܡܫܚܠܘܦܐ ترتيب ܕܐܢܐ ܐܝܘܢ̈ܐ، احتمال ܐܝܘܢܐ ܣܝܘܡܐ ܦܐܫ مقابل ܐܝܘܢܐ ܣܝܘܡܐ، ܝܢ ܐܝܘܢ ܓܠܘܙܐ ܦܐܫ مقابل ܐܝܘܢ ܓܠܘܙܐ. ܦܐ ܐܚܢܢ ܝܕܥܚ ܫܚܘܢܝ̈ܬܐ ܕܗܘܝ نفس الشي، ܝܢܦܪܝ، ܠܐ ܢܬܦܝ، ܢܦܪܝ ܝܥܢܝ ܪܚܩܢܝ ܡܢ ܚܕܕܐ. ܕܪܓܐ ܕܦܫܪܬܐ ܪܡܢܬܐ. ܡܪܟܒܐ ܐܝܘܢܝܐ ܐܝܬ ܠܗ ܕܪܓܐ ܕܦܫܪܬܐ ܪܡܢܬܐ، ܝܥܢܝ ܗܘܠܗ ܣܢܝܩܐ ܕܡܪܡܚ ܠܗ ܕܪܓܐ ܕܩܝܡܘܬܐ ܕܝܗ ܪܒܐ، ܝܠܐ ܕܦܫܪܝ. مثلا ܕܝܢ ܡܝܬܚ ܡܝܐ ܘܬܠܓܐ، ܐܝܢܝ ܡܢܝܗܝ ܒܘܫ ܓܠܕܐ، مثلا ܒܐܡܪܚ ܦܪܬܚ، ܡܝܐ ܒܘܫ ܓܠܕܐ ܦܪܬܚ، ܐܘܐ ܬܠܓܐ ܓܪܓ ܪܒܐ ܡܙܝܕܚ ܕܪܓܐ ܕܩܝܡܘܬܐ ܕܝܗ، ܗܠ ܐܝܓܗ ܕܗܘ ܬܠܓܐ ܦܐܫ ܡܝܐ ܘبعدين ܪܬܚܝ. ܦܐ ܐܗܐ ܗܕܟܐ ܐܦ ܡܪܟܒܐ ܐܝܘܢܝܐ ܕܪܓܐ ܕܦܫܪܬܐ ܕܝܗ ܝܠܗ ܪܡܢܐ، ܝܥܢܝ ܣܢܩܝ ܠܕܪܓܐ ܕܩܝܡܘܬܐ ܥܠܝܬܐ ܕܫܪܝ. ܡܪܟܒܐ ܐܝܘܢܝܐ ܕܪܓܐ ܕܦܫܪܬܐ ܪܡܢܐ ܒܥܠܬܐ ܕܐܣܪܐ ܐܝܘܢܝܐ ܚܝܠܢܬܐ ܕܟܦܫ ܐܝܘܢܐ ܚܕܕܐ. ܠܐܢ ܐܣܪܐ ܐܝܘܢܝܐ ܕܐܟܝ ܕܫܩܠ ܗܘܐ ܠܢ ܠܐܟܐ، ܝܥܢܝ ܚܝܠܐ ܢܬܦܬܐ ܒܝܢܬܝܗܝ ܝܠܗ ܚܝܠܢܐ. ܦܐ ܡܕܡ ܕܝܠܗ ܚܝܠܐ ܢܬܦܬܐ ܒܝܢܬ ܕܐܢܐ ܐܝܘܢ̈ܐ ܚܝܠܢܐ، ܗܘܝܐ ܕܪܓܐ ܕܦܫܪܬܐ ܪܡܢܬܐ، ܠܐܢ ܐܣܪܐ ܕܝܠܗ ܐܣܝܪܐ ܐܢܐ ܐܝܘܢ̈ܐ ܒܚܕܕܐ ܗܘܐ ܚܝܠܢܐ ܪܒܐ. ܦܫܩ ܠܢ ܐܗܐ ܗܘܝܬܐ ܕܣܘܓܐ ܕܡܪܟܒܐ ܐܝܘܢܝܐ ܛܡܝܡܐ ܓܘ ܕܪܓܐ ܕܩܝܡܘܬܐ ܕܩܘܒܐ. ܪܒܐ ܡܢ ܡܪܟܒܐ ܐܝܘܢܝܐ ܗܪ ܦܝܫܝ، ܕܐܟܝ ܓܢܗ ܗܪ ܦܝܫܝ ܛܡܝܡܐ، ܐܝܡܢ ܕܗܘܝ ܓܘ ܕܪܓܐ ܕܩܝܡܘܬܐ ܥܝܕܝܬܐ، ܝܥܢܝ ܕܪܓܐ ܕܩܝܡܘܬܐ ܕܩܘܒܐ، ܝܥܢܝ ܠܐ ܡܙܝܕܚ ܕܪܓܐ ܕܩܝܡܘܬܐ. ܘܠܐ ܡܫܚܢܬܐ ܕܟܠܘܪܝܕ ܕܨܘܕܝܘܡ ܠ800 ܣܝܠܝܙܝܐ ܩܕܡ ܕܡܫܪܐ ܦܫܪܬܐ. ܟܠܘܪܝܕ ܕܨܘܕܝܘܡ ܐܡܪܢ ܡܘܕܝ ܝܠܗ؟ ܡܠܚܐ ܕܬܘܪܣܝܐ. ܡܠܚܐ ܕܬܘܪܣܝܐ ܓܪܓ ܡܙܝܕܬ ܕܪܓܐ ܕܩܝܡܘܬܐ ܕܝܗ ܠ800 ܣܝܠܝܙܝܐ ܝܠܐ ܕܦܫܪ. ܐܝܬܠܢ ܓܘ ܕܐܘܐ ܐܣܟܡܐ ܬܪܝ ܡܒܝܘܢܐ ܝܠܗ ܝܥܢܝ ܚܕܟܡܐ ܡܪܟܒܐ ܐܝܘܢܝܐ ܟܡܐ ܝܠܗ ܕܪܓܐ ܕܦܫܪܬܐ ܕܝܗ. ܐܝܬܠܢ ܠܐܟܐ ܐܘܟܣܝܕ ܡܓܢܝܣܝܘܡ ܕܪܓܐ ܕܦܫܪܬܐ ܕܝܗ ܝܠܗ 2800 ܣܝܠܝܙܝܐ. ܐܘܟܣܝܕ ܢܝܟܠ ܕܪܓܐ ܕܦܫܪܬܐ ܕܝܗ ܝܠܗ 1984 ܣܝܠܝܙܝܐ. ܬܪܝܢܘܬܐ ܕܟܪܘܡܬ ܦܘܬܣܝܘܡ ܕܪܓܐ ܕܦܫܪܬܐ ܕܝܗ ܝܠܗ 398 ܣܝܠܝܙܝܐ. ܡܨܝܢܬܐ ܕܝܗܒܬܐ ܘܡܡܛܝܬܐ ܟܗܪܒܝܐ. ܠܪܒܐ ܡܢ ܡܪܟܒܐ ܐܝܘܢܝܐ ܡܨܝܢܬܐ ܕܝܗܒܬܐ ܓܘ ܡܝܐ. ܪܒܐ ܡܢ ܕܐܢܐ ܡܪܟܒܐ ܐܝܘܢܝܐ ܡܨܝ ܕܝܗܒܝ ܓܘ ܡܝܐ. ܐܢܐ ܕܝܠܝܬ̈ܐ ܓܪܓ ܝܕܥܝܬܘܢ ܠܗ، ܣܒܒ ܐܝܡܢ ܕܐܬܚ ܫܩܠܚ ܠܡܪܟܒܐ ܫܘܬܦܝܐ ܒܚܙܝܬܘܢ ܠܗ فرق ܠܕܐܢܐ، ܝܠܗ ܚܠܝܦܐ ܝܢ ܝܠܗ ܗܦܟܝܐ ܠܕܐܢܐ. ܒܘܬ ܐܗܐ ܕܝܗܒܝ ܒܦܫܝܛܘܬܐ ܓܘ ܡܝܐ. ܡܢ ܪܒܐ ܡܢ ܡܪܟܒܐ ܐܝܘܢܝܐ ܡܨܝ ܕܝܗܒܝ ܓܘ ܡܝܐ، ܦܕܝܗܒܬܐ ܕܝܗ ܓܘ ܡܝܐ ܗܘܝܐ ܦܫܝܛܬܐ. ܢܬܦܝ ܕܩܬܬ̈ܐ ܕܡܝܐ ܟܠ ܡܢ ܐܝܘܢ ܕܡܪܟܒܐ ܐܝܘܢܝܐ ܘܡܪܚܩܝ ܒܝܢ ܐܝܘܢ̈ܐ. ܕܐܟܝ ܕܝܗܒܝ ܓܘ ܡܝܐ؟ ܟܠ ܕܩܬܐ ܡܢ ܡܝܐ ܝܢܬܦܐ، ܟܠ ܕܩܬܐ ܕܡܝܐ ܝܢܬܦܐ ܐܝܘܢ ܕܡܪܟܒܐ ܐܝܘܢܝܐ. ܡܕܡ ܢܬܦܐ ܠܗܝ، ܝܦܝܫ، ܝܥܢܝ، ܘܡܪܚܩܐ ܠܗ ܐܝܘܢ ܡܚܕܕܐ. ܐܝܘܢ ܕܐܝܢܝ؟ ܐܝܘܢ ܕܡܪܟܒܐ ܐܝܘܢܝܐ. ܡܘܕܝ ܝܘܚ ܒܐܡܪܐ ܐܝܘܢ ܕܡܪܟܒܐ ܐܝܘܢܝܐ ܝܕܝܒܝ ܒܫܝܛܘܬܐ ܓܘ ܡܝܐ؟ ܣܒܒ ܟܠ ܕܩܬܐ ܕܡܝܐ، ܣܒܒ ܢܬܦܝ ܕܩܬܐ ܕܡܝܐ ܟܠ ܡܢ ܐܝܘܢ̈ܐ ܕܡܪܟܒܐ ܐܝܘܢܝܐ. ܡܕܡ ܢܬܦܝ ܠܗܝ، ܡܪܚܩܝ ܠܗܝ، ܟܐ ܦܝܫܐ ܪܚܘܬܐ ܒܝܢ ܕܐܢܝ ܐܝܘܢ̈ܐ ܪܒܬܐ. ܫܪܝܐ ܕܬܪܨ ܒܥܕܢܐ ܕܡܪܟܒܐ ܐܝܘܢܝܐ ܓܘ ܡܝܐ ܡܡܛܐ ܠܦܐ ܟܗܪܒܝܐ. ܐܡܝܪܢ ܐܝܡܢ ܕܕܝܒܝ ܐܢܝ ܡܪܟܒܐ ܐܝܘܢܝܐ ܓܘ ܡܝܐ، ܐܢܝ ܡܪܟܒܐ ܦܝܫܝ ܡܡܛܝܢ̈ܐ ܠܦܐ ܟܗܪܒܝܐ. ܚܙܚ ܕܐܟܝ ܝܠܗ ܦܝܫܐ ܡܡܛܝܢ̈ܐ ܠܦܐ ܟܗܪܒܝܐ. ܠܐܢ ܓܘ ܕܐܘܐ ܐܣܟܝܡܐ ܬܠܬܐ ܡܚܙܘܝܐ ܠܢ ܚܙܚ ܕܐܟܝ ܦܝܫܝ ܡܡܛܝܢ̈ܐ ܠܦܐ ܟܗܪܒܝܐ. ܡܡܛܝ ܫܪܝܐ ܠܦܐ ܟܗܪܒܝܐ ܒܐܝܘܢ ܝܠܗ ܡܘܫܚܢܐ ܘܦܝܫܝ ܫܒܝܩܐ ܒܚܐܪܘܬܐ ܥܡ ܝܕܥܬܐ ܕܒܠܘܪܬܐ ܕܡܪܟܒܐ ܐܝܘܢܝܐ ܠܐ ܡܕܝܒܐ، ܠܐ ܡܡܛܝ ܠܦܐ ܟܗܪܒܝܐ. ܕܡܘܕܝ ܐܢܝ ܡܝܐ ܚܙܘ ܐܝܟ ܐܝܬܠܢ ܡܝܐ ܨܦܝܐ، ܐܝܟ ܐܝܬܠܢ ܡܝܐ ܡܠܘܚܐ. ܐܢܝ ܡܝܐ ܨܦܝܐ ܠܐ ܝܠܗ ܡܡܛܘܝܐ ܠܦܐ ܟܗܪܒܝܐ. ܕܚܙܝ ܐܘ globe ܝܠܗ ܟܡܝܐ. ܐܟܐ ܒܬܪ ܡܐ ܕܪܐ ܠܗ ܡܪܟܒܐ ܐܝܘܢܝܐ، ܕܪܐ ܠܗ ܡܠܚܐ ܓܘ ܕܐܢܝ ܡܝܐ. ܐܝܐ ܡܠܚܐ ܒܫܪܐ، ܕܐܟܝ ܒܫܪܐ؟ ܣܒܒ ܕܩܬܬ̈ܐ ܕܡܝܐ ܢܬܦ ܠܗܝ ܠܐܝܘܢ̈ܐ ܕܡܪܟܒܐ ܐܝܘܢܝܐ، ܢܬܦ ܠܗܝ، ܕܩܬܐ ܕܡܝܐ ܢܬܦ ܠܗ ܠܐܝܘܢ̈ܐ ܕܐܘܐ ܡܠܚܐ. ܕܐܟܝ ܦܝܫ ܠܗܝ؟ ܩܡ ܠܗܝ ܐܝܘܢ̈ܐ ܕܐܝܐ ܡܠܚܐ ܪܚܩ ܠܗܝ ܡܚܕܕܐ. ܦܐ ܡܕܡ ܪܚܩ ܠܗܝ ܡܚܕܕܐ ܦܝܫ ܠܗܝ ܚܐܪ̈ܐ، ܝܥܢܝ ܡܨܝ ܓܘܓܝ ܒܚܐܪܘܬܐ ܘܫܚܢ ܠܗܝ. ܫܚܢ ܠܗܝ. ܐܢܝ ܐܝܘܢ̈ܐ ܫܚܢ ܠܗܝ. ܦܐ ܡܢ ܫܚܢܝ ܩܡ ܠܗ ܦܝܫ ܠܗ ܡܡܛܝܢ̈ܐ ܠܦܐ ܟܗܪܒܝܐ. ܘܐܢܝ ܡܪܟܒܐ ܐܝܘܢܝܐ ܕܠܐ ܕܝܒܝ ܓܘ ܡܝܐ ܠܐ ܦܝܫܝ ܡܡܛܝܢ̈ܐ ܠܦܐ ܟܗܪܒܝܐ. ܝܥܢܝ ܠܐ ܟܠܗ ܡܪܟܒܐ ܐܝܘܢܝܐ ܦܝܫܝ ܡܡܛܝܢ̈ܐ ܠܦܐ ܟܗܪܒܝܐ. ܒܣ ܐܢܝ ܕܡܨܝ ܕܝܒܝ ܓܘ ܡܝܐ. ܒܣ أكثرية ܕܝܗܝ ܡܨܝ ܕܝܒܝ ܓܘ ܡܝܐ. ܐܝܬܠܢ ܫܪܪ. ܠܡܐ ܡܡܛܐ ܫܪܝܐ ܐܝܘܢܝܐ ܠܦܐ ܟܗܪܒܝܐ؟ ܦܘܢܝܐ ܕܝܗ ܝܠܗ ܟܬܒܝܬܘܢ ܫܪܝܐ ܕܬܪܨ ܒܥܕܢܐ ܕܡܪܟܒܐ ܐܝܘܢܝܐ ܓܘ ܡܝܐ ܡܡܛܐ ܠܦܐ ܟܗܪܒܝܐ. ܗܝ ܕܐܝܘܢ̈ܐ ܝܠܗ ܡܘܫܚܢܐ ܘܦܝܫܝ ܫܒܝܩܐ ܒܚܐܪܘܬܐ. ܒܐܙܚ ܫܩܠܚ ܡܪܟܒܐ ܫܘܬܦܝܐ ܘܕܝܠܝܬ̈ܐ. ܣܘܓܐ ܕܡܪܟܒܐ ܝܠܗ ܡܪܟܒܐ ܫܘܬܦܝܐ. ܐܚܢܝ ܐܡܝܪܢ ܐܝܬܠܢ ܪܒܐ ܡܪܟܒܐ، ܐܝܬܠܢ ܡܠܝܘܢ̈ܐ ܕܡܪܟܒܐ، ܒܣ أكثرية ܕܐܢܝ ܡܪܟܒܐ ܝܠܗ ܡܪܟܒܐ ܫܘܬܦܝܐ. ܝܥܢܝ ܡܪܟܒܐ ܫܘܬܦܝܐ ܝܠܗ ܒܘܫ ܪܒܐ ܡܢ ܡܪܟܒܐ ܐܝܘܢܝܐ. ܚܙܚ ܡܘܕܝ ܝܠܗ ܡܪܟܒܐ ܫܘܬܦܝܐ. ܡܪܟܒܐ ܕܬܪܨ ܒܥܕܢܐ ܕܫܘܬܦܐ ܟܢܘܫܬܐ ܡܢ ܢܬܪܐ ܓܘ ܐܠܟܬܪܘܢܐ ܕܫܘܝܘܬܐ. ܓܘ ܐܠܟܬܪܘܢܐ ܕܫܘܝܘܬܐ. ܝܠܗ ܡܪܟܒܐ ܟܝܡܝܐ ܦܠܛ ܡܢ ܫܘܬܦܬܐ ܠܢܬܪܐ ܓܘ ܐܠܟܬܪܘܢܐ ܕܫܘܝܘܬܐ. ܐܝܡܢ ܕܡܫܘܬܦܝ ܚܕ ܟܢܘܫܬܐ ܡܢ ܢܬܪܐ. ܬܡܐ ܐܝܬ ܗܘܐ ܠܢ ܬܪܝ ܢܬܪ̈ܐ ܝܢ ܙܘܕܐ، ܐܝܟ ܚܕ ܟܢܘܫܬܐ ܡܢ ܢܬܪܐ ܓܘ ܐܠܟܬܪܘܢܐ، ܝܥܢܝ ܐܠܟܬܪܘܢܐ ܬܪܝ ܢܬܪ̈ܐ ܡܫܘܬܦܝ ܡܢ ܚܕܕܐ. ܬܡܐ ܝܗܘܐ ܡܫܢܘܝܐ. ܝܗܘܐ ܝܗܒܠܐ، مثلا ܐܘܐ ܝܗܒܠܐ ܚܕ ܐܝܘܢ، ܝܗܒܠ ܐܠܟܬܪܘܢ ܩܐ ܐܝܘܢ ܐܚܪܢܐ. ܐܟܐ ܠܐ، ܓܪܓ ܡܫܘܬܦܝ ܡܚܕܕܐ، ܡܚܝܕܝ ܡܚܕܕܐ، ܕܡܬܪܨܝ ܠܝ ܡܪܟܒܐ ܫܘܬܦܝܐ. ܗܕܐ ܫܘܬܦܬܐ ܓܘ ܐܠܟܬܪܘܢܐ ܡܬܪܨܝ ܐܣܪܐ ܫܘܬܦܝܐ. ܐܢܐ ܐܠܟܬܪܘܢ ܐܝܡܢ ܕܝܠܗ ܡܫܘܬܦܐ ܡܚܕܕܐ، ܗܘ ܚܝܠܐ ܕܐܣܪ ܠܗ ܐܢܐ ܐܠܟܬܪܘܢ ܡܚܕܕܐ ܩܪܝ ܠܗ ܫܡܐ ܐܣܪܐ ܫܘܬܦܝܐ. ܩܪܝܐ ܟܢܘܫܬܐ ܕܢܬܪܐ ܕܡܬܪܨܬ ܡܪܟܒܐ ܫܘܬܦܝܐ ܒܕܩܬܐ. ܐܢ ܐܚܢܝ ܐܡܪܢ ܐܝܡܢ ܕܡܫܘܬܦܝ ܟܢܘܫܬܐ ܡܢ ܢܬܪܐ ܓܘ ܐܠܟܬܪܘܢܐ، ܐܢܐ ܢܬܪ̈ܐ، ܐܢܐ ܟܢܘܫܝܬ̈ܐ ܕܢܬܪܐ ܕܝܠܗ ܡܬܪܨ ܡܪܟܒܐ ܫܘܬܦܝܐ ܩܪܝ ܠܗ ܫܡܝܗܝ ܕܩܬܐ. ܐܚܢܝ ܐܡܪܢ ܟܢܘܫܬܐ ܡܢ ܢܬܪܐ ܐܝܡܢ ܕܐܣܪܝ ܐܠܟܬܪܘܢܝܗܝ، ܐܝܡܢ ܕܡܫܘܬܦܝ ܐܠܟܬܪܘܢܝܗܝ ܡܚܕܕܐ، ܬܪܨܝ ܠܝ ܡܪܟܒܐ. ܡܘܕܝ ܝܠܗ ܗܘ ܚܝܠܐ ܕܝܠܗ ܫܒܩܐ ܡܫܘܬܦܐ ܐܢܐ ܐܠܟܬܪܘܢ ܕܐܢܐ ܢܬܪ̈ܐ ܡܚܕܕܐ؟ ܝܠܗ ܐܣܪܐ ܫܘܬܦܝܐ. ܘܐܢܐ ܟܢܘܫܝܬ̈ܐ ܡܢ ܢܬܪܐ ܕܝܠܗ ܡܬܪܘܨܐ ܡܪܟܒܐ ܫܘܬܦܝܐ ܩܪܝ ܠܗ ܫܡܝܗܝ ܕܩܬܐ. ܟܢܘܫܬܐ ܡܢ ܢܬܪܐ ܕܡܬܪܨܝ ܠܡܪܟܒܐ ܫܘܬܦܝܐ ܕܩܬܐ. ܕܩܬܐ ܙܥܘܪܐ ܓܘ ܫܡܘܢܐ ܕܡܨܝܢܬܐ ܝܠܗ ܡܛܝܬܐ ܥܠܗ ܒܥܕܢܐ ܕܦܪܫܬܐ ܕܡܪܟܒܐ ܡܪܐ ܐܣܪܐ ܫܘܬܦܝܐ. ܐܝܡܢ ܕܐܣܪܐ ܫܘܬܦܝܐ ܦܪܫܬ ܠܗ ܡܚܕܕܐ، ܝܥܢܝ ܚܕܐ ܓܗܐ ܐܚܪܬܐ ܫܒܩܬ ܠܗ ܟܠ ܟܢܘܫܬܐ ܕܢܬܪܐ ܒܓܢܗ، ܗܘ ܓܘܫܡܐ، ܝܥܢܝ ܐܝ نقطة ܒܘܫ ܙܥܘܪܬܐ ܕܡܛܬ ܐܠܗ ܕܝܗ ܒܗܘܝܐ ܒܥܓܪܐ ܕܕܩܬܐ، ܝܥܢܝ ܠܐ ܗܘܝܐ ܒܘܫ ܙܥܘܪܬܐ ܡܢ ܕܩܬܐ. ܥܡ ܢܛܪܬܐ ܕܕܝܠܝܬ̈ܐ ܕܡܪܟܒܝܬ̈ܐ، ܝܥܢܝ ܟܡܐ ܕܦܐܫ ܐܢܐ ܙܥܘܪܐ ܗܪ ܒܗܘܐ ܠܗ ܐܢ ܕܝܠܝܬ̈ܐ ܕܡܪܟܒܐ. ܚܠܦܝ ܕܝܠܝܬ̈ܐ ܕܡܪܟܒܐ ܫܘܬܦܝܐ ܒܪܒܐ ܡܢ ܕܝܠܝܬ̈ܐ ܕܡܪܟܒܐ ܐܝܘܢܝܐ. ܐܚܢܝ ܫܩܠ ܗܘܐ ܠܢ ܕܝܠܝܬ̈ܐ ܕܡܪܟܒܐ ܐܝܘܢܝܐ، ܕܝܠܗ ܦܐܬܐ ܫܩܠܚ ܠܢ ܕܝܠܝܬ̈ܐ ܕܡܪܟܒܐ ܫܘܬܦܝܐ. ܐܝ ܩܕܡܝܬܐ ܝܠܗ ܡܨܝܢܬܐ ܕܝܗܒܬܐ ܡܚܝܠܬܐ. ܬܡܗܐ ܐܡܪܝ ܡܨܝܢܬܐ ܕܝܗܒܬܐ ܚܝܠܢܬܐ، ܝܥܢܝ ܡܨܝ ܕܝܗܒܝ ܓܘ ܡܝ̈ܐ ܒܦܫܝܛܘܬܐ، أكثرية ܕܝܗܝ. ܐܚܢܝ ܡܪܟܒܐ ܐܝܘܢܝܐ. ܒܡܪܟܒܐ ܫܘܬܦܝܐ ܠܐ، ܠܐ ܕܝܗܒܝ ܪܒܐ ܓܘ ܡܝ̈ܐ، ܚܙܚ ܡܘܕܝ ܣܒܒ. ܪܒܐ ܡܪܟܒܐ ܫܘܬܦܝܐ ܠܐ ܕܝܗܒܝ ܒܐܣܟܝܡܐ ܛܒܐ ܓܘ ܡܝ̈ܐ. ܣܗܡܐ ܙܘܕܐ ܡܢ ܡܪܟܒܐ ܫܘܬܦܝܐ ܠܐ ܕܝܗܒܝ ܓܘ ܡܝ̈ܐ ܒܐܣܟܝܡܐ ܛܒܐ. ܒܠܟܐ ܕܚܙܐ ܠܘܟ ܠܗܘ ܐܢܬ ܒܫܩܠܐ ܟܣܝܐ ܕܥܘܒܬܐ ܫܬܝܬܐ ܗܘܦܝܐ. ܫܩܠ ܠܘܟ ܐܢܬ ܚܕ علبة ܡܢ ܕܐܢܐ مشروبات غازية. ܘܐܢܬ ܒܚܙܝܬ ܬܪܝܢ أكسيد كربون ܫܒܩ ܠܫܬܝܐ ܛܪܬܟ، ܫܒܝܩ ܠܗ ܫܟܠܐ ܘܫܟܠܐ ܫܟܢܗ ܒܬܪ ܡܝܬ. ܘܕܚܙܝ ܚܕ، ܐܢܐ ܚܕ علبة ܡܢ ܕܐܢܐ ܫܬܝܬܐ ܗܘܦܝܐ، ܐܢܐ مشروبات غازية. ܒܬܪ ܡܐ ܕܦܬܚܚ ܠܗ ܦܘܡܐ، ܡܘܕܝ ܦܠܛ ܡܢ ܕܝܗ؟ ܦܠܛ ܗܘ ܒܬܪܝܢ أكسيد كربون. ܐܢ ܫܒܩܬ ܠܗ ܚܕ ܡܬܚܐ ܬܡܐ، ܡܘܕܝ ܦܐܫ ܝܢܐ؟ ܦܝܫܝ ܐܢܐ ܫܬܝܬܐ ܗܘܦܝܐ ܕܠܐ ܗܘ ܒܬܪܝܢ أكسيد كربون. ܡܘܕܝ ܒܪܐ ܠܗ؟ ܦܪܝܫ ܠܗ ܐܘ ܗܘ ܒܬܪܝܢ أكسيد كربون ܡܢ ܕܐܘܐ ܫܟܠܐ. ܬܦܬܐ ܒܝܢ ܕܩܬܬܐ ܕܡܝ̈ܐ ܒܘܫ ܓܘܪܬܐ ܒܪܒܐ ܡܢ ܬܦܬܐ ܠܕܩܬܬܐ ܕܣܘܟܪ ܕܡܪܟܒܐ ܫܘܬܦܝܐ. ܛܐ ܡܘܕܝ ܐܘܐ ܗܘܦܐ ܦܪܝܫ ܠܗ ܡܢ ܕܐܘܐ ܫܟܠܐ؟ لأن ܚܝܠܐ ܕܢܬܦܬܐ ܒܝܢ ܕܩܬܬܐ ܕܡܝ̈ܐ ܝܠܗ ܪܒܐ ܚܝܠܢܐ. ܝܠܗ ܒܘܫ ܚܝܠܢܐ ܡܢ ܕܐܝܓܗ ܕܗܘ ܢܬܦܬܐ ܒܝܢ ܕܩܬܬܐ ܕܡܝ̈ܐ ܘܕܩܬܬܐ ܕܡܪܟܒܐ ܫܘܬܦܝܐ ܐܚܪܢܐ. ܒܘܬ ܐܗܐ ܦܝܫܝ ܕܩܬܬܐ ܕܡܝ̈ܐ ܥܪܝܐ ܚܠܦ ܡܢ ܡܙܚܬܐ ܥܡ ܡܪܟܒܐ ܫܘܬܦܝܐ. ܝܥܢܝ ܕܩܬܬܐ ܕܡܝ̈ܐ ܗܪ ܦܝܫ ܠܗ ܗܢ ܕܒܝܩܐ ܒܚܕܕܐ، ܦܝܫ ܠܗ ܥܪܝܐ ܡܢ ܚܕܕܐ، ܘܦܪܝܫ ܠܗ ܗܢ ܕܩܬܬܐ ܕܬܪܝܢ أكسيد كربون ܡܢ ܕܩܬܬܐ ܕܡܝ̈ܐ. ܒܘܬ ܐܗܐ ܦܝܫ ܠܗ ܗܢ ܕܩܬܬܐ ܕܡܝ̈ܐ ܠܚܘܕܝܗܝ، لأن ܚܝܠܐ ܕܢܬܦܬܐ ܒܝܢܬܝܗܝ ܝܠܗ ܒܘܫ ܪܒܐ ܡܢ ܕܐܝܓܗ ܕܢܬܦܝ ܕܩܬܬܐ ܕܡܝ̈ܐ ܡܪܟܒܐ ܫܘܬܦܝܐ ܐܚܪܢܐ. ܐܢ ܩܕܡ ܠܗ ܘܩܡ ܠܘܟ ܛܝܒܬܐ ܕܝܪܩܘܢܐ، ܒܚܙܝܬ ܙܝܬܐ ܘܡܝ̈ܐ ܠܐ ܡܙܩܝ ܡܚܕܕܐ. ܟܕ ܙܝܬܐ، ܚܙܝܬ زيتون ܓܠܝܐ ܓܘ ܐܣܟܝܡܐ ܕܐܪܒܥܐ ܡܛܘܪܣܐ ܡܪܟܒܐ ܫܘܬܦܝܐ. ܐܢ ܚܕ ܝܘܡܐ ܩܡ ܠܘܟ ܥܒܕ ܠܘܟ ܙܠܛܐ ܘܕܪܬ زيت زيتون ܓܘ ܕܝܗ، ܡܘܕܝ ܒܪܐ؟ ܡܝ̈ܐ ܠܐ ܡܙܩܝ ܡܢ ܙܝܬܐ. ܛܐ ܡܘܕܝ؟ لأن ܐܡܪܝ ܚܝܠܐ ܕܢܬܦܬܐ ܒܝܢ ܕܩܬܬܐ ܕܡܝ̈ܐ ܝܠܗ ܒܘܫ ܪܒܐ ܡܢ ܕܐܝܓܗ ܕܢܬܦܝ ܕܩܬܬܐ ܕܡܝ̈ܐ ܠܕܩܬܬܐ ܕܡܪܟܒܐ ܫܘܬܦܝܐ ܐܚܪܢܐ. ܐܝܬܠܢ ܫܪܪ ܠܡܐ ܠܐ ܕܝܗܒܝ ܣܘܓܐ ܕܡܪܟܒܐ ܫܘܬܦܝܐ ܓܘ ܡܝ̈ܐ. ܦܘܢܝܐ، ܢܬܦܬܐ ܒܝܢ ܕܩܬܬܐ ܕܡܝ̈ܐ ܒܘܫ ܓܘܪܬܐ ܒܪܒܐ ܡܢ ܢܬܦܬܐ ܠܕܩܬܬܐ ܕܣܘܓܐ ܕܡܪܟܒܐ ܫܘܬܦܝܐ.